नमस्कार गुड मॉर्निंग शुभ सकाळ। यही शुभ सकाळ सर्वप्रथम मोर गुरुजन मान कोटि प्रणाम और सान भाई और भौणी मान हृदय भल पाइबा आशीर्वाद। मु गाइस एबे सकाळ सकाळ बिल को जाऊँगी सांगरे गोटे जिनस धरिकी जाऊँगी। जानीपे ए जाल अच्छी गोटे टाइम रे दुईटा काम से भाया मु नाव डेईकी जीवी माने भावुची नाव फासीटा उड़ी देकी जालटा उड़ी देकी जीवी आर पार को सेठी आमर बिल अच्छी बिल देखिकी आसमी से माछ जहाँ भी हो किसी हेले भी लगी सकाळ पतुआ खिया कि पुड़ा खिया हो आसतु मु मो सांगरे किसी समय नहीं कि जाऊँगी आपण मानू आशा करुँची आपन को जदि भल लगे निहाती शेयर करेंगे। धान होती भल होती कहीं आम एपटे शाखा केलान आसी सुवर्ण रेखा जो केलान अच्छी बड़ केलानटा से पानी आसिकी आम एपट को आसूसी ये नाल देखुं से नाल रे मु जाल उड़ीबी ए सकाल सकाल बोधे पानी रे मत ओह्लैवाई पड़ो चेष्टा करी जमी पानी रे न ओह्लैबी पानी न ओह्लैब कौन हम गाइस माछ धरा परा माछ धरले काद लगे आ बिल रे चलिले सकुड़ा लगे। ठीक अच्छे गाइस मुझे ये देखु जाल नहीं कि आसी दुईटा जाल अच्छे छोट छोट ए खाली करांडी माछ लगे। फाइनाली आम बिल पाक पहुँची जाइए हूँ आम बिल गाइस पानी भी अच्छी खाली पानी देखापी आसती पानी अच्छी कि नहीं बिल रे कहीं से आग पटे जो सुवर्णखा देखा ये किए जड़े काटे देती एमती बिल न आसिले गाइस लोक मैंने पानी कटेकी नहीं जाते है कि तेणुक से लोक सब आसती मझे मझे बिल सब देखापी पानी अच्छी कि नहीं तापर पानी आसूची कि नहीं ऊपर आड़ू केमती देखा जाऊ के जाने बर्तमान तो सकाल सकाल एपटे कुहुड़ी प्रबल कुहुड़ी पूरा होची यहाँ बोधे ये बिलटा कौन अलग देखागला अलग केते सुंदर लगुच दृश्य चारिआडे खाली सबुज ही सबुज धान गछर कलर सब देखा जाउछि। धान गछ वर्ष भल होइछि खड़ भी मध्य भल हम पपते घास आड़े काटेकी नहीं जाउछंती एटा मु बांधी दिए टे एमती लोक सब करती बिल को न आसिले बिलर पानी गुड़ा अलग आड़े कटे नहीं जाती केपेठू ये घरे कटेकी नहीं से आम तल बिल वर्षा तड़ पानी कमी जाइए पानी नहीं तो कम तो अच्छी ए कटईदेली माने से आम लास्ट तल बिल पर्यंत
ପାଣି ଚାଲିଯିବ। ଲୋକଙ୍କୁ ଯେତେ ମନା କଲେ ବି ମାନିବେନି, କାହିଁକି ନା ତାର ପାଣି ଦରକାର, ସେ ପାଣି ନେଇକି ଯିବ। ସେ କେମିତି କାଟି କୁଟାକି ସେ ନେଇକି ଯିବ। ଯେତେ କହିଲେ ସୁଦ୍ଧା ମାନିବେନି। ସେ କହିଲେ ଯେତେ ମାଠିବୁ ମାଠ, ମୁଁ ସେଇ ଦରପୋଡ଼ା କାଠେ। ତୁମେ ଯେତେ କହିଲେ ବି ସେମାନେ ବିଲରୁ କୁଆଡ଼େ ବାଗେଇକି କାଟିକି ବିଲର ପାଣି ଗୁଡ଼ା ତାଙ୍କ ବିଲ ପାଣିକୁ ନେଇଯାଆନ୍ତି, ତାଙ୍କ ବିଲକୁ ନେଇଯାଆନ୍ତି। ଠିକ୍ ଅଛି, ଦେଖିବା ଆମ ପୁରା ତଳ ବିଲ ପର୍ଯ୍ୟନ୍ତ ଦେଖିବି ଯେ ପାଣି ତଳ ପଟେ ଅଛି କି ନାହିଁ। ବହୁତ ଘାସ, ବେଶୀ ଭୟ କ'ଣ ଗାଈସ୍ ଜାଣିଛନ୍ତି, ଅଧିକ ଏ ଘାସ ଇଏରେ ଧଣ୍ଡ ସାପ ଜାଣିଛନ୍ତି ତ, ଧଣ୍ଡ ସାପ ପାଦରେ ଲାଗିଯିବ, ଗୋଟରେ ମାଡ଼ି ପକେଇବ କି ସେ ରହିଗଲେ କାମୁଡ଼ି ପକେଇବ। ସାପ ଜିନିଷ ନା, ଆମେ ତା ସାଙ୍ଗରେ ଲାଗିବନି, ଜାଣିଛୁ ସିଏ ଆମ ସାଙ୍ଗରେ ଲାଗିବନି। ଆଉ ଯଦି ଭୁଲରେ ପାଦ ତା ଦେହ ଉପରେ ଲାଗିଲା, ସେ ଅଟୋମେଟିକ୍ ଖାନା ଟେକିବ ବା ମାରିବା ପାଇଁ ଚେଷ୍ଟା କରିବ। ତେଣୁ ଟିକେ ସେଇଆକୁ ଦେଖିକି ଯିବା ପାଇଁ ପଡ଼ୁଛି। ତଳ ବିଲ ଆଡ଼େ ବି କିଛି ଧାନ ଗଛ ଅଲଗା ଅପେକ୍ଷା ସମସ୍ତଙ୍କର ସେମ୍ ହେଇଛି, ବରାବର ସମସ୍ତଙ୍କର ସମାନ ହିଁ ହେଇଛି ଧାନ ଗଛ। ଏଇଠି ଦେଖନ୍ତୁ ଘାସ, ଏଇ ଘାସରେ ଆଉ ଗୋଟେ ସାଙ୍ଗମାନେ ନିହାତି ଯଦି ଚାଷ କରୁଥିବେ ଜାଣିପାରୁଥିବେ, ଏଇଠି ଗୋଟେ ପାରଉଛି, ପାଣି ମଧ୍ୟ ଅଧିକ ହେଇଯାଇଛି ତଳ ବିଲଟାରେ। ଠିକ୍ ଅଛି, ସେମିତି ପାରିକି ଗଲେ ବି କିଛି ନାହିଁ। ଜାଣିଛନ୍ତି ଯଦି ଚାଷ କରୁଥିବେ ବିଲକୁ ଯିବ ମାନେ କେତେଟା ମାନେ ଗାମଛା ଏବଂ ଲୁଙ୍ଗି ଟେକିବା ପାଇଁ ପଡ଼ିବ, ଆପଣମାନେ ଭଲ ଭାବରେ ଜାଣିଥିବେ ଯଦି ଚାଷ କରୁଥିବେ। କାହିଁକି ନା ଘାସରେ ବି ଗୋଟେ କଣ୍ଟା ଘାସ ଅଛି, ଜାଣିଛନ୍ତି କି ନାହିଁ? ସେ ଘାସ ଯଦି ଆପଣ ପାଇବେ ତ ସେଥିରେ ଯାହାରେ ଲାଗୁ, ସେ ଗାମଛାରେ ଲାଗୁ, ଲୁଙ୍ଗିରେ ଲାଗୁ, ସେ ଲାଗିକି ଭର୍ତ୍ତି ହେଇଯିବ। ବାସ୍ ଗାଇସ୍, ଠିକ୍ ଅଛି, ପାଣି ଏଠି ବି ଠିକ୍ ଅଛି। ପାଣି ତ ସେମିତି ଟିକେ ଅଧେ ବାହାରିବ ବିଲରୁ। ଏବେ ଚାଲନ୍ତୁ ଗାଇସ୍ ଯିବା। କେତେ ସୁନ୍ଦର ଧାନ ଗଛ ହେଇଛି। ଏବେ କେଉଁଠି ଜାଲ ଉଡ଼ିଥିଲି, ସେଇଠିକୁ ଯିବା, ଦେଖିବା ମାଛ କେତେ ଲାଗିଛନ୍ତି। ମୁଁ ତ କେବେ ଏଭଳିଆ ମାଛ ଧରିବା ପାଇଁ ତ ବହୁତ ମଜା, କିନ୍ତୁ ଯେଉଁ ଭାଇମାନେ ଧରିଥିବେ ମାଛ ନିହାତି ମଜା ଲାଗେ, ନିହାତି ଜାଣିପାରିବେ କେତେ ସେ ମାଛ ଧରା, ନିଜେ ମାଛ ଧରିକିରି ମାଛ ଖାଇବେ। ଏତେ ଘାସ, ଆଠିଏ ଘାସ ଅଛି ଏଠି। ଠିକ୍ ଅଛି ଗାଇସ୍, ପୁଣି ମୁଁ ତ ରାସ୍ତା ଜାଣିନି, ପୁଣି ସେ ଲୋକଙ୍କର ଭେଣ୍ଡି ବାଡ଼ି ହେଇକି ଯିବି। ଏଇ ଦେଖନ୍ତୁ ବିଲ ମଝିରେ ଭେଣ୍ଡି ଗଛ ଚାଷ କରିଛନ୍ତି, ଫୁଲ ହେଇଛି ମଧ୍ୟ। ଭେଣ୍ଡି ଫଳିଛି, ଯାହା ବି ଯେତିକି ଗଛ ସେତିକି ଫଳ।
ଫାଇନାଲି ପହଞ୍ଚି ଯାଉ ବୋଲି ଯେଉଁଠି ଜାଲ ଉଡ଼ିଥିଲି। ଦେଖିବା କେତେ ମାଛ ଲାଗିଛନ୍ତି। ମାଛ ବୋଧେ ଏଇଠି ଉଡ଼ିଛି ଭାଇ। ଦେଖିବା ମାଛ ବୋଧେ ଲାଗିନାହାନ୍ତି ନା। ଏଇ ଦେଖିପାରୁଥିବେ। ହଁ ହଁ କରାଣ୍ଡି ମାଛ ଦୁଇଟା ଲାଗିଛି। ଏଇ ଦେଖନ୍ତୁ କରାଣ୍ଡି ମାଛ ଦେଖିପାରୁଥିବେ। ଗୋଟେ ଖସିଗଲା। ଏଇ ଠିକ୍ ଅଛି ଗାଇସ୍।